ܡܫܪܚ ܕܪܫܐ ܪܒܝܥܝܐ ܡܢ ܦܣܘܩܐ ܩܕܡܝܐ، ܬܩܝܢܘ̈ܬܐ ܕܡܢܝܬܐ. ܐܘܐ ܐܝܬܠܢ ܚܕܟܡܐ ܬܩܝܢܘ̈ܬܐ ܕܐܟܝ ܕܐܝܡܢ ܕܝܠܗ ܗܘܝܠܢ ܩܢܘܢܐ، ܗܪ ܡܢ ܦܐܬܐ ܕ23، ܩܢܘܢܐ ܐܣܝܐ ܠܡܢܝܬܐ، ܘܐܝܬܠܢ ܥܘܦܦܐ، ܝܥܢܝ ܥܦܝܦܐ ܕܐܢ، ܐܝܬܠܢ ܐܘܐ ܥܦܝܦܐ ܕܐܢ، ܘܐܝܬܠܢ ܡܬܚܠܦܢ̈ܐ ܘܣܕܝܪ̈ܘܝܬܐ ܘܐܘܝܘܝܬܐ. ܩܢܘܢܐ ܕܡܢܝܐ، ܩܢܘܢܐ ܐܣܝܐ ܠܡܢܝܬܐ، ܘܐܝܬܠܢ ܣܕܝܪܘܬܐ ܘܡܬܚܠܦܢܘܬܐ ܘܐܘܝܘܝܬܐ. ܚܙܘܡܘܢ ܐܟܐ ܕܐܟܝ ܐܝܬܠܢ. ܐܝܬܠܢ ܬܪܝ ܐܘܪ̈ܚܬܐ ܩܕ ܥܒܕܚ ܠܗ ܛܦܣܢܬܐ ܝܢ ܚܫܒܢܬܐ ܠܕܐܢܐ ܡܢܬ̈ܐ. ܐܝܬܠܢ ܒܐܘܪܚܐ ܕܨܘܪܬܐ ܕܐܝܠܢܬܐ، ܒܐܘܪܚܐ ܕܐܝܠܢܬܐ، ܒܪܫܡܚ ܠܗ، ܕܐܟܝ ܡܐ ܐܢ ܚܙܚ ܛܘܦܣܐ ܗܘܠ ܗܝܒܠܢ ܛܘܦܣܐ، ܒܝܗܒܠܢ ܐܟܐ ܗܪ ܦܐܬܐ ܕܟܡܐ 24، ܗܘܠ ܗܝܒܠܢ ܬܠܬܐ نوع ܐܝܬܠܢ ܕܒܣܪܐ، ܐܝܬܠܢ ܒܣܪܐ ܡܛܘܝܐ، ܘܐܝܬܠܢ ܒܣܪܐ ܩܠܝܐ، ܘܐܝܬܠܢ ܒܣܪܐ ܟܬܝܬܐ. ܟܬܝܬܐ. ܡܢܗ ܐܝܬܠܢ ܣܠܛܐ ܕܛܡܛܐ ܘܣܠܛܐ ܕܚܣ. ܗܘܠ ܡܪܐ ܟܡܐ ܐܘܪ̈ܚܬܐ ܡܨܚ ܐܟܠܚ ܠܗ ܒܣܪܐ ܡܢ ܕܐܢܐ ܣܠܛܐ. ܕܐܟܝ ܟܠ ܚܕ ܘܐܕܫܐ ܕܝܗ. ܥܒܕܚ ܠܗ ܒܐܘܪܚܐ ܕܐܝܠܢܬܐ. ܐܝܬܠܢ ܒܣܪܐ ܡܛܘܝܐ ܘܒܣܪܐ ܩܠܝܐ ܘܒܣܪܐ ܟܬܝܬܐ. ܡܢ ܕܐܘ ܒܣܪܐ ܡܛܘܝܐ، ܒܣܪܐ ܡܛܘܝܐ، ܘܐܟܐ ܐܝܬܠܢ ܒܣܪܐ ܩܠܝܐ، ܘܐܟܐ ܐܝܬܠܢ ܒܣܪܐ ܟܬܝܬܐ. ܐܢܐ ܒܣܪܐ ܩܠܝܐ ܘܡܛܘܝܐ ܘܟܬܝܬܐ. ܗܘܠ ܗܝܒܠܢ ܡܐ ܐܝܬܠܢ ܣܠܛܐ ܕܛܡܛܐ، ܘܐܝܬܠܢ ܣܠܛܐ ܕܚܣ. ܟܠ ܚܕ ܡܢܝܗܝ ܗܕܟ. ܐܘܐ ܦܝܫܠܢ ܣܠܛܐ ܕܛܡܛܐ ܘܐܝܬܠܢ ܕܚܣ. ܐܘܐ ܦܝܫܐ، ܐܘ ܦܝܫܐ. ܐܢܐ ܐܝܬܠܢ ܛܘܦܣܐ ܕܝܠܗ ܗܝܒܠܢ ܒܐܘܪܚܐ ܕܐܝܠܢܬܐ. ܗܘܠ ܗܝܒܠܢ ܬܠܬܐ ܐܕܫ̈ܐ ܕܒܣܪܐ ܘܬܪܝ ܐܕܫ̈ܐ ܕܣܠܛܐ. ܟܡܐ ܐܘܪ̈ܚܬܐ ܡܨܚ ܐܟܠܚ ܠܗ ܡܘܚܕܕܐ، ܦܡܐ ܥܒܕܚ ܠܗ ܒܐܘܪܚܐ ܕܐܝܠܢܬܐ. ܡܐ ܥܕܢܐ ܡܦܠܚܢ ܐܘܪܚܐ ܕܐܝܠܢܬܐ؟ ܐܢ ܗܘܐ ܠܢ ܡܢܝܢܐ، ܐܢܐ ܝܡܪܚ ܠܗ ܘܪܩܐ ܕܐܝܠܢܬܐ، ܡܢܝܢܐ ܕܘܪܩܐ ܕܐܢ ܦܠܛܝ، ܟܡܐ ܐܘܪܚܐ ܦܠܛܐ ܠܢ؟ ܦܠܛ ܠܢ ܒܣܪܐ ܡܛܘܝܐ، ܥܒܕܢ ܡܢ ܕܣܠܛܐ ܛܡܛܐ، ܐܝ ܚܕܐ ܐܘܪܚܐ. ܐܘܪܚܐ ܬܪܝ، ܦܝܫܐ ܠܢ ܟܡܐ ܒܣܪܐ ܡܛܘܝܐ، ܒܣܪܐ ܡܛܘܝܐ ܡܢ ܕܣܠܛܐ ܕܚܣ، ܐܢܐ ܬܪܝ ܐܘܪ̈ܚܬܐ. ܘܗܪ ܗܕܟ ܒܣܪܐ ܡܩܠܝܐ ܡܢ ܕܐܝܐ ܒܣܪܐ ܩܠܝܐ. ܦܠܛܝ ܠܢ ܟܡܐ ܐܫܬܐ ܐܘܪ̈ܚܬܐ. ܟܠ ܚܕ ܡܢܝܗܝ ܬܪܝ. ܐܘܐ ܝܡܪܚ ܠܗ ܐܘܪܚܐ ܕܐܝܠܢܬܐ. مثلا، ܗܘܐ ܠܢ ܬܪܝ ܛܥܠܝܬ̈ܐ. ܓܘ ܡܝܐ ܘܓܘ ܝܒܫܐ. ܓܘ ܝܒܫܐ ܐܡܪܚ، ܐܟܐ ܐܡܪܚ ܝܒܫܐ، ܘܐܟܐ ܐܝܬܠܢ ܡܝܐ. ܐܟܐ ܝܒܫܐ، ܐܟܐ ܡܝܐ. ܐܢ ܝܒܫܐ ܗܘܐ ܠܢ ܕܐܟܝ ܕܝܡܐ ܓܘܬܐ ܐܩܠܐ، ܘܐܟܐ ܣܠܬܐ. ܠܐ؟ ܐܢܐ ܬܪܝ ܓܘܬܬ̈ܐ، ܬܪܝ ܐܕܫ̈ܐ. ܓܘ ܡܝܐ ܐܝܬܠܢ ܡܐ، ܓܘܬܐ ܕܐܝܕܐ، ܓܘܬܐ ܕܐܝܕܐ، ܘܐܝܡܐ ܐܚܪܢܐ ܐܝܬܠܢ ܣܚܝܐ. ܐܢܐ ܐܝܬܠܢ ܐܕܫ̈ܐ، ܐܢ ܗܘܐ ܠܢ ܗܫ مثلا ܡܦܠܚܚ، ܡܐ ܐܕܫܐ ܐܚܪܢܐ ܐܝܬܠܢ، ܗܪ ܕܐܟܝ ܣܚܝܐ، ܐܡܪܚ مثلا، ܕܐܟܝ ܕܝܡܐ ܛܘܦܣܐ، ܝܥܢܝ، ܫܒܘܩ ܡܢ ܣܚܝܐ، ܐܡܪܚ ܓܘܬܐ ܕܛܝܪܐ. ܐܝܐ ܓܘܬܐ ܛܝܪܐ. ܐܢܐ ܬܠܬܐ ܐܘܪ̈ܚܬܐ، ܓܘ ܡܝܐ ܗܐ. ܗܝܓܗ ܒܣ ܡܐ ܥܒܕܚ ܠܗ شبكة، ܩܕ ܠܐ ܚܠܛܚ. ܕܝܐ ܟܡܐ ܐܘܪ̈ܚܬܐ ܐܝܬܠܢ؟ ܐܡܪܢ ܝܒܫܐ ܡܢ ܕܐܝܐ، ܐܝ ܚܕܐ ܐܘܪܚܐ، ܐܝܐ ܐܘܪܚܐ ܕܐܝܐ، ܘܡܝ̈ܐ ܡܢ ܕܐܝܐ ܚܕܐ ܐܘܪܚܐ ܘܡܝ̈ܐ ܕܣܚܝܐ ܘܡܐ ܓܘܬܐ ܕܐܘܐ. ܦܠܛܝ ܠܢ ܗܕܟܐ ܐܘܪ̈ܚܬܐ، ܘܕܐܝܡܐ ܐܘܪܚܐ ܕܪܫܡܚ ܠܗ ܒܐܘܪܚܐ ܕܐܝܠܢܬܐ. ܐܝܡܢ ܡܦܠܚܚ ܠܗ ܐܝ ܐܘܪܚܐ ܕܐܝܠܢܬܐ؟ ܐܢ ܗܘܝ ܡܢܝܢܐ ܕܘܪܩܐ ܕܝܗ ܗܘܐ ܠܢ ܡܢܝܢܐ ܒܨܘܪܐ، ܝܥܢܝ ܦܘܠܛܐ ܗܘ ܡܢܝܢܐ ܒܨܘܪܐ. ܐܝܢܐ ܐܢ ܦܘܠܛܐ ܠܐ ܗܘ ܡܢܝܢܐ ܒܨܘܪܐ، ܐܚܢܝ ܕܐܟܝ ܡܦܠܚܚ؟ ܐܝܬܠܢ ܚܕܟܡܐ ܬܩܝܢܘ̈ܬܐ ܐܚܪ̈ܢܐ ܠܡܫܟܚܬܝ. ܡܢ ܕܐܢܝ ܬܩܝܢܘ̈ܬܐ ܐܝܬܠܢ ܩܢܘܢܐ ܐܣܝܐ ܠܡܢܝܬܐ. ܩܢܘܢܐ ܐܣܝܐ ܠܡܢܝܬܐ. ܩܢܘܢܐ ܐܣܝܐ ܠܡܢܝܬܐ ܕܐܟܝ ܝܠܗ؟ ܘܠܡܪܐ ܐܢ ܗܘܐ ܠܢ ܡܢܝܢܐ ܡܢ ܓܒܝܬ̈ܐ ܠܐܘܪܚܐ ܩܕܡܝܬܐ. ܐܝܡܐ ܝܠܗ ܓܒܝܬ̈ܐ؟ ܒܐܡܪܚ ܐܝܡ ܐܘܪ̈ܚܬܐ ܠܓܒܢ ܐܘܪܚܐ ܩܕܡܝܬܐ. ܘܗܘܐ ܠܢ ܐܢ ܐܘܪ̈ܚܬܐ ܠܓܒܝܬܐ، ܐܢ ܓܒܝܬܐ ܠܐܘܪܚܐ ܬܪܝܢܬܐ. ܦܕܐܟܝ ܥܒܕܚ ܠܗ ܓܒܝܢܐ ܬܪܘܝ ܡܘܚܕܕܐ؟ ܦܝܫܐ ܥܘܦܦܐ ܕܐܝܡ ܒܬ ܥܘܦܦܐ ܕܐܢ. ܥܘܦܦܐ ܕܐܝܡ ܒܬ ܥܘܦܦܐ ܕܐܢ. ܕܝܗ ܒܫܩܠܚ ܛܘܦܣ̈ܐ ܒܚܙܝܬܘܢ ܕܐܟܝ ܝܠܗ، ܪܒܐ ܦܫܝܛܐ ܝܠܗ. ܛܘܦܣ̈ܐ ܕܝܢ ܪܒܐ ܦܫܝܛܐ ܝܠܗ. مثلا ܗܘܐ ܠܢ ܬܠܬܐ، ܐܪܒܥܐ ܪ̈ܩܡܐ ܝܢ ܬܠܬܐ ܪ̈ܩܡܐ، ܟܡܐ ܐܘܪ̈ܚܬܐ ܐܝܬܠܢ ܬܪܣܬܐ ܡܢܝܢܐ ܡܢ ܬܠܬ ܐܬܘ̈ܬܐ، ܡܢܝܢܐ ܡܢ ܬܠܬ ܪ̈ܩܡܐ. ܐܢ ܐܝܬܠܝ ܚܕ ܘܬܪܝ ܘܚܡܫܐ ܘܫܒܥܐ. ܗܘ ܒܝܗܒܠ ܠܢ ܐܢܐ ܡܢܝܢ̈ܐ، ܒܐܡܪ ܟܡܐ ܐܘܪ̈ܚܬܐ ܐܝܬܠܢ ܬܪܣܚ ܠܢ ܡܢܝܢܐ ܡܢ ܟܡܐ ܪ̈ܩܡܐ؟ ܡܢ ܬܠܬܐ ܪ̈ܩܡܐ. ܬܠܬܐ ܪ̈ܩܡܐ، ܐܘܐ ܝܠܗ ܪܩܝܡܐ ܚܕܢܝܐ، ܐܘ ܝܠܗ ܪܩܝܡܐ ܥܣܪܝܐ، ܐܘ ܝܠܗ ܪܩܝܡܐ ܐܡܝܐ. ܐܢܐ ܬܠܬܐ ܪ̈ܩܡܐ. ܕܝܗ، ܟܡܐ ܐܘܪ̈ܚܬܐ، ܐܝܡܐ ܡܢܝܢܐ ܡܨܚ ܡܬܒܚ ܠܗ ܩܐ ܪܩܡ ܐܡܝܐ؟ ܡܨܚ ܡܬܒܚ ܚܕ، ܡܨܚ ܡܬܒܚ ܬܪܝ ܐܟܐ، ܦܝܫܐ 201 ܡܢܕܝ، ܚܡܫܐ، ܦܝܫܐ 501 ܡܢܕܝ، ܫܒܥܐ، ܦܝܫܐ 701 ܡܢܕܝ. إذن ܟܠܝܗܝ ܡܨܚ ܡܬܒܚ ܠܗܝ ܐܟܐ. ܟܡܐ ܡܢܝܢܐ ܝܠܗ؟ ܐܪܒܥܐ، ܐܡܪܚ ܐܪܒܥܐ. ܐܬܚ ܩܐ ܥܣܪܝܐ. ܥܣܪܝܐ ܟܡܐ ܡܢܝܢܐ؟ ܚܕ ܡܢܝܗܝ ܚܫ ܠܗ، ܠܐ؟ ܟܡܐ ܡܢܝܢܐ ܦܠܛܝ ܠܢ؟ ܐܦ ܐܝܐ ܝܠܗ ܚܕ ܡܢܕܝ ܐܚܪܢܐ ܚܙܘ. ܐܢ ܐܡܪܗ ܕܠܐ ܬܢܝܬܐ ܘܬܢܝܬܐ. ܐܢ ܠܐ ܡܕܟܪܗ، ܝܥܢܝ ܐܢ ܐܡܪ مثلا ܐܦ ܬܢܝܬܐ، ܐܢ ܐܡܪܗ ܬܢܝܬܐ ܫܕܪܣ ܝܠܗ، ܠܐ ܫܝܦܚ ܟܘ ܪܩܡ. ܦܝܫܝ ܠܢ ܟܡܐ ܡܢܝܢ̈ܐ ܡܨܚ ܡܬܒܚ ܠܗܝ ܐܟܐ؟ ܐܦ ܐܝ ܡܨܚ ܥܒܕܚ ܠܗܝ ܐܪܒܥܐ، ܡܬܒܚ ܠܗܝ، إذن ܦܝܫܐ ܐܪܒܥܐ. ܐܘܪܚܐ ܕܚܕܢܝܐ، ܐܢܐ ܩܐ ܚܕܢܝܐ، ܫܘܦܐ ܕܚܕܢܝܐ، ܟܡܐ ܡܢܝܢ̈ܐ ܡܨܚ ܡܬܒܚ؟ ܟܠܝܗܝ ܡܨܚ ܡܬܒܚ ܠܗܝ، إذن ܐܦ ܐܝ ܦܝܫܐ ܐܪܒܥܐ. ܟܡܐ ܐܘܪ̈ܚܬܐ، ܟܡܐ ܡܢܝܢ̈ܐ ܦܠܛܝ ܠܢ ܡܢ ܬܠܬܐ ܪ̈ܩܡܐ؟ ܥܒܕܚ ܠܗܝ ܥܦܐ ܒܚܕܕܐ، ܦܝܫܐ ܐܪܒܥܐ ܒܘܬ ܐܪܒܥܐ ܒܘܬ ܐܪܒܥܐ، ܐܪܒܥܐ ܒܘܬ ܐܪܒܥܐ 16، ܒܘܬ ܐܪܒܥܐ 64. 64 ܪ̈ܩܡܐ ܦܠܛܝ ܠܢ، ܟܠ ܪܩܝܡܐ ܡܢ ܟܡܐ؟ ܡܢ ܬܠܬܐ. مثلا، 125. 125، ܐܘ ܚܕ ܪܩܝܡܐ. ܐܘ ܐܚܪܢܐ، 125. ܐܘ ܐܚܪܢܐ، 127، ܐܢܐ ܬܪܝ ܪ̈ܩܡܐ. ܐܘ ܐܚܪܢܐ، 172. ܐܘ ܐܚܪܢܐ، 157. ܘܗܪ ܗܕܟܐ. ܡܨܚ ܥܒܕܚ ܠܗ ܟܠܝܗܝ ܚܕ. ܝܥܢܝ ܬܢܝܐ ܕܪܣ ܝܠܗ، ܬܪܝ، ܬܪܝ، ܬܪܝ. ܝܥܢܝ ܚܕ، ܚܕ، ܬܪܝ. ܘܗܕܟܐ. ܟܡܐ ܦܠܛܝ ܠܢ؟ 64 ܪ̈ܩܡܐ ܦܠܛܝ ܠܢ، 64 ܡܢܝܢ̈ܐ ܦܠܛܝ ܠܢ، ܟܠ ܡܢܝܢܐ ܬܠܬܐ ܪ̈ܩܡܐ. ܒܐܝܡܐ ܐܘܪܚܐ ܡܘܦܠܚ ܠܢ؟ ܐܘܪܚܐ ܕܩܢܘܢܐ، ܐܘ ܩܢܘܢܐ ܐܣܝܐ ܠܡܢܝܬܐ. ܩܢܘܢܐ ܐܣܝܐ ܠܡܢܝܬܐ. ܕܐܟܝ ܡܫܩܠܚ ܠܗܝ؟ ܗܘܠ ܗܝܠܢ ܐܢܐ ܐܪܒܥܐ ܪ̈ܩܡܐ ܝܠܗܝ، ܘܐܚܢܝ ܡܬܪܨܚ ܠܢ ܚܕ ܡܢܝܢܐ ܡܢ ܬܠܬܐ ܪ̈ܩܡܐ. إذن ܬܠܬܐ ܪ̈ܩܡܐ ܐܝܡܐ ܝܠܗ؟ ܚܕܢܝܐ ܘܥܣܪܝܐ ܘܐܡܝܐ. ܫܘܦܐ ܕܐܡܝܐ ܟܠܝܗܝ ܡܨܚ ܡܬܒܚ ܠܗܝ، ܫܘܦܐ ܕܥܣܪܝܐ ܫܝ ܟܠܝܗܝ، ܫܘܦܐ ܕܚܕܢܝܐ ܟܠܝܗܝ، ܘܦܠܛܝ ܠܢ ܗܕܟܐ ܐܘܪ̈ܚܬܐ. ܐܢ ܛܠܒ ܠܗ ܡܢܢ ܗܪ ܐܢܐ ܐܪܒܥܐ ܪ̈ܩܡܐ ܕܐܝܬܠܢ، ܐܢܐ ܐܪܒܥܐ ܪ̈ܩܡܐ ܕܐܝܬܠܢ، ܟܡܐ ܡܢܝܢ̈ܐ ܡܨܚ ܡܬܪܨܚ ܠܗܝ؟ ܐܘܢ ܡܢܝܢ̈ܐ ܗܘܝ ܬܠܬܐ ܪ̈ܩܡܐ، ܒܣ ܒܫܪܛܐ ܠܐ ܗܘܝ ܬܢܝܐ. ܝܥܢܝ ܠܐ ܒܪܝܐ ܐܡܪܚ ܚܕ ܒܚܕ ܒܚܕ، ܝܢ ܚܕ ܒܚܕ ܒܬܪܝ. ܚܙܘ ܐܟܐ ܬܪܝ ܓܗ̈ܐ ܬܢܝܐ ܝܠܗ ܓܘ ܫܘܦܐ ܕܐܡܝܐ ܘܥܣܪܝܐ. ܕܐܟܝ ܒܥܒܕܚ ܠܗܝ؟ ܐܪܒܥܐ ܪ̈ܩܡܐ ܐܝܬܠܢ، إذن ܫܘܦܐ ܕܐܡܝܐ، ܫܘܦܐ ܕܥܣܪܝܐ، ܫܘܦܐ ܕܚܕܢܝܐ. ܐܝܐ ܐܡܝܐ، ܐܝܐ ܥܣܪܝܐ، ܐܝܐ ܚܕܢܝܐ. ܫܘܦܐ ܕܐܘܡܝܐ، ܐܝܡܐ رقم ܡܨܚ ܡܬܒܚ؟ ܚܕ. ܦܝܫܐ 101 ܡܢܕܝ. ܬܪܝ ܡܨܚ ܡܬܒܚ ܠܗ، 201 ܡܢܕܝ. ܚܡܫܐ، 501 ܡܢܕܝ. ܫܒܥܐ، 701 ܡܢܕܝ. إذن ܟܠܝܗܝ ܡܨܚ ܡܬܒܚ ܠܗ، ܐܝ ܦܝܫܐ ܐܪܒܥܐ. ܥܕܢܐ ܕܐܡܝܪܢ ܠܐ ܒܪܝܐ ܬܢܝ، ܚܕ ܡܢܝܗܝ ܒܫܝܦܚ. ܟܡܐ ܦܝܫܝ ܠܢ؟ ܟܡܐ ܪܩܝܡ̈ܐ؟ ܬܠܬܐ. إذن ܟܬܒܢ ܐܟܐ ܬܠܬܐ. ܚܪܬܐ ܚܕ ܓܗܐ ܐܚܪܬܐ ܒܫܝܦܚ. ܟܡܐ ܪܩܝܡ̈ܐ ܦܝܫܝ ܠܢ؟ ܬܪܝ. ܐܟܐ ܒܟܬܒܢ ܬܪܝ. ܟܡܐ ܡܢܝܢܐ ܦܠܛܝ ܠܢ، ܥܒܕܚ ܠܗ ܥܦܐ ܒܬܘܚܕܕܐ. ܐܘܐ ܝܠܗ ܩܢܘܢ ܥܘܦܦܐ ܕܡܢܝܢܐ ܒܘܬ ܡܢܝܢܐ. ܐܘܐ ܝܠܗ ܥܘܦܦܐ، ܒܥܒܕܚ ܠܗ ܥܦܐ ܒܬܘܚܕܕܐ. ܟܡܐ ܦܝܫܝ ܠܢ؟ ܐܪܒܥܐ ܒܘܬ ܬܠܬܐ، 12 ܒܘܬ ܬܪܝ، 24. إذن 24 ܪܩܝܡ̈ܐ ܦܠܛܝ ܠܢ ܕܠܐ ܗܘܐ ܫܘܦܝ ܬܢܝܐ. ܕܐܟܝ ܕܐܘܐ، مثلا، ܐܟܐ ܕܝܗ ܬܪܝ ܓܗ̈ܐ ܬܢܝ ܠܗ ܚܕ، ܐܟܐ ܬܠܬܐ ܓܗ̈ܐ ܬܢܝ ܠܗ ܬܪܝ، ܐܟܐ ܦܝܫܠܗ ܬܠܬܢܝ ܦܝܫܠܗ ܚܕ. ܕܠܐ ܗܘܐ ܬܪܝ ܓܗ̈ܐ ܟܬܝܒܐ نفس ܕܡܢܝܢܐ. ܟܡܐ أرقام ܦܠܛܝ ܠܢ؟ 24 ܪܩܝܡ̈ܐ. ܐܘܐ ܝܠܗ ܩܢܘܢܐ أساسي. ܐܢ ܫܩܠܚ، ܐܟܐ ܫܩܝܠ ܠܝ ܦܣܘ ܐܢ ܨܦܐ ܕ10 ܫܝ، ܐܡܪܐ ܥܦܝܦܐ ܕܐܢ. ܥܦܝܦܐ ܕܐܢ. ܐܢ ܗܘܐ ܣܝܦܪ، ܥܦܝܦܐ ܕܝܗ ܟܡܐ ܒܗܘܐ؟ ممكن ܓܒܝܬܐ ܐܬܚ ܝܗܒܚ ܠܗ ܥܦܝܦܐ ܕܣܝܦܪ ܦܐܫ ܚܕ. ܝܥܢܝ ܒܝܗܒܠܢ ܥܦܝܦܐ ܣܝܦܪ ܚܕ، ܣܝܦܪ، 10، 100. ܐܚܢܢ ܝܘܡ ܡܓܒܚ ܚܕ. ܘܥܦܝܦܐ ܕܚܕ، ܥܦܝܦܐ ܕܚܕ ܗܪ ܐܦ ܗܘ ܝܠܗ ܚܕ. ܥܦܝܦܐ ܕܬܠܬܐ، ܥܒܕܚ ܠܗ ܬܠܬܐ ܒܘܬ، ܒܙܘܪܐ ܡܢܗ، ܒܘܬ ܚܕ، ܗܠ ܕܡܛܚ ܠܚܕ. ܥܦܝܦܐ ܕ10، ܒܫܪܚ 10 ܒܘܬ ܬܫܥܐ ܒܘܬ ܬܡܢܝܐ ܒܘܬ ܗܕܟܐ. ܐܢܐ ܐܝܬܠܢ ܡܬܚܠܦܢܐ، ܡܬܚܠܦܢܐ ܕܐܟܝ ܒܥܒܕܚ ܠܗ؟ ܐܢ ܝܗܒܠܢ، ܩܐ ܛܘܦܣܐ ܝܗܒܠܢ ܪܡܙܐ، مثلا A، B، C ܘ D، ܘܐܡܪ ܚܙܚ ܟܡܐ ܐܘܪ̈ܚܬܐ ܡܨܚ ܥܒܕܚ ܠܗ ܣܕܝܪܘܬܐ ܒܬܪ ܚܕܕܐ. ܐܢܐ ܐܪܒܥܐ ܪ̈ܩܡܐ ܥܒܕܚ ܠܗ ܣܕܝܪܘܬܐ ܒܬܪ ܚܕܕܐ. ܕܐܟܝ ܒܥܒܕܚ ܠܗ ܣܕܝܪܘܬܐ ܒܬܪ ܚܕܕܐ؟ ܐܬܚ ܐܡܪܚ ܟܡܐ ܡܢܝܢܐ، ܟܡܐ ܪ̈ܩܡܐ ܐܝܬܠܢ؟ ܐܪܒܥܐ. إذن ܩܢܘܢ ܕܝܗ ܦܝܫܐ ܐܪܒܥܐ ܥܦܝܦܐ، n ܥܦܝܦܐ. ܝܥܢܝ ܐܢ ܝܠܗ ܐܪܒܥܐ ܦܝܫܐ ܥܦܝܦܐ ܕܐܪܒܥܐ. ܥܦܝܦܐ ܕܐܪܒܥܐ ܟܡܐ ܝܠܗ؟ ܐܪܒܥܐ ܒܘܬ ܬܠܬܐ ܦܝܫܐ 12 ܒܘܬ ܬܪܝ، 24. إذن 24 أرقام ܥܒܕܚ ܠܢ ܗܕܟ. ܣܕܝܪܘܬܐ ܒܬܪ ܚܕܕܐ. ܣܕܝܪܘܬܐ ܡܘܚܕܕܐ. ܚܙܚ ܟܡܐ ܪ̈ܩܡܐ ܦܠܛܝ ܠܢ. ܐܟܐ ܐܘܪ̈ܚܬܐ ܕܡܐ ܐܢ ܛܠܒ ܠܗ ܡܢܝܢܐ n ܘܥܒܕܚ ܠܗ ܟܠܝܗܝ ܡܘܚܕܕܐ. ܝܥܢܝ ܗܪ n، ܗܪ ܐܡܪ ܐܢܐ n ܕܐܟܝ ܒܥܒܕܚ ܠܗ ܣܕܝܪܘܬܐ ܡܘܚܕܕܐ. ܝܥܢܝ ܦܠܛܝ ܠܢ ܪ̈ܩܡܐ ܕܐܟܝ؟ ܐܪܒܥܐ، مثلا A، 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 ܗܕܟܐ ܥܒܕܚ ܠܗ ترتيب ܚܕ ܫܘܦܐ ܕܗܘ ܐܚܪܢܐ. ܐܢܐ ܝܠܗ، ܥܒܕܚ ܠܗ ܚܕ ܒܬܪ ܕܗܘ ܐܚܪܢܐ. ܩܢܘܢ ܣܕܝܪܘܝܬܐ، ܐܝܬܠܢ ܡܐ، ܐܝܬܠܢ ܩܢܘܢ ܣܕܝܪܘܝܬܐ P n R. ܝܢ ܝܐܡܪܚ ܠܗ P n ܒR، ܝܢ ܪܡܙܐ ܕܝܗ P n ܐܟܐ ܘR. ܬܠܬܢܝܗܝ نفس ܕܚܕܕܐ. ܬܠܬܢܝܗܝ نفس ܕܚܕܕܐ. ܐܘܐ ܩܢܘܢ ܡܐ ܥܕܢܐ ܡܦܠܚܚ ܠܗ؟ ܐܝܡܢ ܛܠܒ ܠܗ ܥܒܕܚ ܣܕܝܪܘܬܐ ܚܕ ܣܗܡܐ ܡܢ ܪܒܐ. ܝܥܢܝ ܐܢ ܛܠܒ ܠܗ مثلا ܗܘܐ ܠܢ ܫܒܥܐ ܡܢܝܢ̈ܐ، مثلا ܗܘܐ ܠܢ ܚܕ، ܬܪܝ، ܫܒܥܐ، ܚܡܫܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܬܫܥܐ. ܐܢܐ ܫܒܥܐ ܣܗܡܐ ܝܠܗ، ܘܛܠܒ ܠܗ ܓܒܝܬܐ ܡܢܝܗܝ ܬܪܝ. ܬܪܝ ܬܪܝ. ܝܥܢܝ ܐܢܐ ܫܒܥܐ ܪ̈ܩܡܐ ܐܝܬܠܢ، ܘܐܚܢܝ ܟܡܐ ܪ̈ܩܡܐ ܡܨܚ ܬܪܨܚ ܠܢ ܡܢ ܬܪܝ ܬܪܝ. ܕܐܟܝ ܒܥܒܕܚ ܠܗ؟ ܥܒܕܚ ܩܢܘܢ P n ܒR، ܫܘܦܐ ܕn ܗܘܝܐ، ܡܓܒܚ ܠܗ ܟܡܐ ܝܠܗ؟ ܫܒܥܐ. إذن ܡܬܢ ܫܒܥܐ، ܫܘܦܐ ܕR ܡܓܒܚ ܘܒܫܟܡ. ܟܠܝܗܝ ܥܕܢܐ n ܒܘܫ ܓܘܪܬܐ ܝܠܗ ܝܢ ܫܘܝ R. ܟܠܝܗܝ ܥܕܢܐ n ܒܘܫ ܓܘܪܬܐ ܝܢ ܫܘܝ R. ܐܢ ܕܝܠܗ ܪܒܐ ܒܚܫܒܢ n، ܐܢ ܕܝܠܗ ܒܨܘܪܐ ܚܫܒܚ ܠܗ R. ܐܘܐ قانون ܡܐ ܥܕܢܐ ܡܦܠܚܚ ܠܗ؟ قانون P ܐܝܢܐ ܒR، ܐܝܡܢ ܕܣܕܝܪܘܬܐ ܗܘܝܐ ܐܢܢܩܝܬܐ. ܣܕܝܪܘܬܐ ܗܘܝܐ ܐܢܢܩܝܬܐ. ܟܠ ܥܕܢܐ ܕܗܘܝܐ ܠܢ ܣܕܝܪܘܬܐ ܐܢܢܩܝܬܐ. ܡܐ ܥܕܢܐ ܡܦܠܚܚ ܠܗ؟ ܥܕܢܐ ܕܐܡܪ ܬܪܨ ܡܠܬܐ ܡܢ ܐܬܘܬܐ، ܡܦܠܚܚ P ܐܝܢܐ ܒR. ܥܕܢܐ ܕܐܡܪ ܬܪܨ ܡܢܝܢܐ ܡܢ ܪܩܝܡ̈ܐ، ܡܦܠܚܚ P ܐܝܢܐ ܒR. ܟܠܝܗܝ ܥܕܢܐ ܕܗܘܐ ܠܢ ܣܕܝܪܘܬܐ ܐܢܢܩܝܬܐ، ܡܦܠܚܚ P ܐܝܢܐ ܒR. ܐܢ ܡܘܕܟܪܐ ܬܪܨܬܐ ܕܣܝܥܬܐ، ܬܪܨܬܐ ܕܣܝܥܬܐ، ܘܡܕܟܪܢ ܫܘܦܢ̈ܐ ܕܗܝ ܣܝܥܬܐ، ܕܐܟܝ ܕܝܡܐ، ܕܐܟܝ ܗܕܡܐ ܘܪܫܢܐ ܘܚܠܦ ܪܫܢܐ ܘܢܛܪ ܪܙܐ، ܐܢܐ ܐܢ ܡܕܟܪܢ ܫܘܦܢ̈ܐ ܕܝܗܝ، ܥܕܢܐ ܕܐܡܪ ܬܪܨ ܣܝܥܬܐ ܟܡܐ ܐܘܪ̈ܚܬܐ ܡܨܢ، ܟܡܐ ܣܝܥܝܬ̈ܐ ܡܬܪܨܚ، ܐܢ ܗܘܐ ܗܕܡܐ ܐܘܐ، ܐܢ ܗܘܐ ܠܢ ܡܐ ܫܡܐ ܕܝܗ، ܪܫܢܐ ܘܚܠܦ ܪܫܢܐ ܘܢܛܪ ܪܙܐ، ܐܢܐ ܡܘܕܟܪܐ، ܐܝ ܒܝܢܐ ܡܦܠܚܚ P. ܐܢ ܠܐ ܡܘܕܟܪܐ، ܐܝܬܠܢ ܚܕ قانون ܐܚܪܢܐ، ܐܝܡܐ القانون ܕܝܢ؟ C ܐܝܢܐ ܒR، ܝܢ C ܐܟܐ ܩܫܬܐ ܐܝܢܐ ܒR، ܝܢ C ܐܟܐ ܐܝܢܐ ܐܟܐ R، ܬܠܬܢܝ ܟܠ ܡܦܠܚܚ ܕܪܣܬ ܝܠܗ. ܐܘܐ قانون ܝܠܗ ܐܘܝܘܝܬܐ. قانون ܕܐܘܝܘܝܬܐ ܡܐ ܥܕܢܐ ܡܦܠܚܚ ܠܗ؟ ܐܝܡܢ ܕܣܕܝܪܘܬܐ ܠܐ ܗܘܝܐ ܐܢܢܩܝܬܐ، ܟܠ ܣܕܝܪܘܬܐ ܠܐ ܗܘܝܐ ܐܢܢܩܝܬܐ، ܘܐܝܡܢ ܕܐܡܪ ܬܪܨ ܐܢܐ ܣܝܥܬܐ، ܒܣ ܫܘܦܢ̈ܐ ܕܣܝܥܬܐ ܠܐ ܡܕܟܪܝ. ܥܕܢܐ ܕܬܪܨܚ ܣܝܥܬܐ، مثلا ܐܝܬܠܢܝ ܓܘ ܨܦܐ، ܐܝܬܠܢܝ 20 طلاب، ܘܐܡܪ ܬܪܨ ܠܢ ܚܕܐ ܣܝܥܬܐ ܡܢ ܕܝܡܐ مراقب ومعاون ܕܝܗ مثلا. إذن 20 ܐܝܬܠܢ ܘܬܪܝ ܡܓܒܚ. ܐܢ ܡܘܕܟܪܐ مراقب ومعاون ܕܝܗ، ܫܡܢ̈ܐ ܐܡ ܡܕܟܪܐ، ܙܐ ܫܘܦܐ ܐܡ ܡܕܟܪܐ، ܐܘ مراقب، ܐܘ مراقب ܐܘ معاون. ܐܝ حالة ܡܦܠܚܚ P ܐܝܢܐ ܒR. ܒܣ ܐܢ ܐܡܪ ܐܝܬܠܢܝ 20 ܝܠܘܦ̈ܐ ܘܡܓܒܝ ܬܪܝ ܡܢܝܗܝ، ܬܪܝ ܡܢܝܗܝ ܦܝܫܝ ܡܢ ܛܦܣܢ̈ܐ ܕܝܗܝ، ممثلين ܕܝܗܝ ܕܐܢܝ، ܦܠܐ ܝܠܗ ܡܘܕܟܪܐ ܟܠ ܚܕ ܫܘܦܐ، ܡܦܠܚܚ C ܐܝܢܐ ܒR. قانون ܕP ܐܝܢܐ ܒR ܝܠܗ، P ܐܝܢܐ ܒR ܝܠܗ ܥܦܝܦܐ ܕN ܒܪܫ N ܒܨܪ R ܥܦܝܦܐ. ܝܥܢܝ ܐܢ ܗܘܐ ܠܢ P 5 2، قانون ܕܝܗ ܝܠܗ ܬܒܪܐ ܥܦܝܦܐ ܕ5 ܒܪܫ 5 ܒܨܪ 2 ܘܚܪܬܐ ܥܦܝܦܐ. ܥܒܕܚ ܠܗ 5 ܒܨܪ 2 ܟܡܐ ܦܠܛ؟ 3، ܘܚܪܬܐ ܒܥܒܕܚ ܠܗ ܥܦܝܦܐ. ܝܥܢܝ ܦܝܫܐ ܥܦܝܦܐ ܕ5 ܒܪܫ ܥܦܝܦܐ ܕ3. ܥܦܝܦܐ ܕ5 ܦܝܫܐ 5 ܒܘܬ 4 ܒܘܬ 3 ܒܘܬ 2 ܒܘܬ 1. ܥܦܝܦܐ ܕ3، 3 ܒܘܬ 2 ܒܘܬ 1. ܐܘܐ ܝܠܗ قانون ܕܐܢܝ، قانون ܕP ܐܝܢܐ ܒR. قانون ܕܐܘܝܘܝܬܐ، ܐܝܡܐ ܐܝܬܠܢ C ܐܝܢܐ ܒR. ܝܠܗ قانون ܕܝܗ ܬܒܪܐ ܥܦܝܦܐ ܕN ܪܫ N ܒܨܪ R ܥܦܝܦܐ. ܚܙܘ ܗܪ ܡܐܟ ܕܐܘܐ. ܒܣ ܚܕ ܡܢܕܝ ܐܚܪܢܐ ܐܝܬܠܢ ܙܘܕܢܐ، ܐܠܬܚ ܒܥܒܕܚ ܠܗ ܒܘܬ ܥܦܝܦܐ ܕR. ܒܘܬ ܥܦܝܦܐ ܕR. ܝܥܢܝ ܡܨܚ ܐܘ ܟܠܗ قانون ܥܒܕܚ ܠܗ P. ܦܝܫܐ P ܒܘܬ ܥܦܝܦܐ ܕR. ܐܘܐ ܝܠܗ قانون ܕܐܘܝܘܝܬܐ. ܐܢܐ ܐܘ ܫܩܝܠ ܠܝ ܓܘ ܦܣܘܩܐ ܕ10، ܐܢܐ ܨܦܐ ܕ10 ܙܐ. ܕܝܗ ܐܝܬܠܢܝ ܚܕ ܣܘܪܓܕܐ، ܗܪ ܗܘܠ ܠܢ ܓܘ ܟܬܒܐ. ܐܘܐ ܣܘܪܓܕܐ ܐܢ ܝܠܦܝܬܘܢ ܠܗ، ܡܠܝܢܐ ܝܠܗ ܩܐ ܟܠܝܗܝ ܐܘܪ̈ܚܬܐ ܕܝܗܒܠ ܠܢ ܓܘ ܛܘܦܣܐ ܕܐܡܪ ܫܪܝ ܠܗ. ܟܠܝܗܝ ܛܘܦܣܐ ܕܫܪܚ ܠܗ. ܐܘܐ ܩܢܘܢܐ، ܐܘ ܣܘܪܓܕܐ ܕܝܠܗ ܝܗܒܠ ܠܢ، ܐܢ ܝܠܦܝܬܘܢ ܠܗ ܡܠܝܢܐ ܝܠܗ. ܕܐܟܝ ܝܠܗ ܝܗܒܠ ܠܢ ܣܘܪܓܕܐ؟ ܗܘܠ ܝܗܒܠ ܠܢ ܣܘܪܓܕܐ ܦܬܐ ܕ24. ܗܘܠ ܝܗܒܠ ܠܢ ܕܐܟܝ ܡܓܒܚ ܡܢܝܢܐ ܡܢ، مثلا R، ܓܪܫ ܠܢܝ، ܝܥܢܝ ܓܒܝܬܐ ܕܡܢܝܢܐ ܡܢ ܐܘܪ̈ܚܬܐ R ܡܢ ܒܝܢ N، ܝܥܢܝ ܟܠ ܕܐܢ R ܒܫܟܐ ܡܢ N. ܟܡܐ ܐܘܪ̈ܚܬܐ ܐܝܬܠܢ؟ ܒܚܙܚ، ܐܢ ܗܘܝܐ ܡܕܥܪܬܐ، ܝܥܢܝ ܕܐܟܝ ܡܕܥܪܬܐ؟ ܝܥܢܝ مثلا ܥܕܢܐ ܕܓܪܫ ܠܝ ܚܕ ܡܢܕܝ ܒܪܝܐ ܡܕܥܪܢ ܠܗ، ܝܢ ܗܘܐ ܬܢܝܐ، ܗܘܐ ܬܢܝܐ، ܡܕܥܪܬܐ ܝܢ ܬܢܝܐ، ܝܥܢܝ ܕܐܟܝ، ܝܥܢܝ ܐܢ ܥܒܕ ܠܗ ܡܬܘܪܨ ܠܢ ܪܩܝܡܐ 1 ܘ3 ܘ5، ܟܡܐ ܡܢܝܢܐ ܐܡܪܢ ܡܬܪܨܚ ܡܢ ܬܠܬܐ ܪܩܡܐ، ܡܠܐܟܐ ܐܡܪܐ ܦܝܫܐ ܚܕ ܒܚܕ ܒܚܕ، ܒܙܘ ܐܟܐ ܦܝܫ ܠܗ ܬܢܝܐ. ܗܝܓܗ ܐܢ ܗܘܐ ܠܢ ܬܢܝܐ ܐܟܐ، ܐܢ ܗܘܐ ܠܢ ܬܢܝܐ ܘܐܢ ܗܘܐ ܠܢ ܠܐ ܬܢܝܐ. ܐܟܐ ܐܝܬܠܢ ܬܢܝܐ ܘܠܐ ܬܢܝܐ. ܕܝܗ ܒܚܙܚ. ܐܢ ܬܢܝܐ ܐܟܐ ܦܝܫ ܬܪܝ ܐܘܪ̈ܚܬܐ. ܐܢ ܗܘܐ ܙܕܝܪܘܬܐ، ܙܕܝܪܘܬܐ ܗܘܝܐ ܐܢܢܩܝܬܐ، ܡܦܠܚܚ ܩܢܘܢܐ ܕN ܐܘܣ R. ܙܕܝܪܘܬܐ ܗܘܝܐ ܐܢܢܩܝܬܐ، ܡܦܠܚܚ N ܐܘܣ R. ܝܥܢܝ ܗܘ ܕܐܟܝ ܦܝܫܐ ܠܢ ܓܘ ܛܘܦܣܐ، ܐܡܪܢ مثلا ܬܪܨܚ ܡܢܝܢܐ ܡܢ ܪܩܝܡܐ. ܒܫܪܛ ܡܢܝܢܐ ܠܐ ܗܘܐ ܬܢܝܐ، ܝܢ ܩܕܡܝܐ ܒܐܡܪܚ ܬܢܝܐ. ܐܡܪܚ ܒܫܪܛܐ ܡܢܝܢܐ ܗܘܐ ܬܢܝܐ، ܝܥܢܝ ܥܕܢܐ ܡܬܘܪܨ ܠܢ ܦܠܛܝ ܬܪܝ ܓܗ̈ܐ ܬܢܝܐ ܝܢ ܬܠܬܐ ܓܗ̈ܐ ܬܢܝܐ نفس ܕܡܢܝܢܐ. ܫܪܛܐ ܡܢܝܢܐ ܗܘܐ ܬܢܝܐ ܘܙܕܝܪܘܬܐ ܗܘܝܐ ܐܢܢܩܝܬܐ. ܐܝܡܢ ܡܘܕܟܪܗ ܗܕܟܐ ܬܢܝܐ ܘܐܢܢܩܝܬܐ، ܐܢܐ ܐܝܡܢ ܩܢܘܢܐ ܡܦܠܚܢ N ܒR. N ܟܡܐ ܡܢܝܢܐ ܝܠܗ، ܚܙܐ ܟܡܐ ܒܝܗܒܐ ܠܢ، مثلا ܐܝܐ 4، ܟܬܒܢ N 4. ܘR ܟܡܐ ܛܠܒܐ ܡܢܢ؟ ܬܠܬܐ ܪܩܝܡܐ، ܐܝܕܢ ܦܝܫܐ 4 ܐܘܣ 3. ܕܝܗ، ܐܢ ܗܘܝܐ ܬܢܝܐ، ܐܢ ܗܘ ܬܢܝܢܐ، ܒܣ ܙܕܝܪܘܬܐ ܠܐ ܗܘܝܐ ܐܢܢܩܝܬܐ. ܙܕܝܪܘܬܐ ܠܐ ܐܢܢܩܝܬܐ. ܐܢ ܙܕܝܪܘܬܐ ܠܐ ܗܘܝܐ ܐܢܢܩܝܬܐ، ܐܝܡܢ ܩܢܘܢ ܡܦܠܚܢ؟ ܩܢܘܢ ܡܦܠܚܢ C، ܒܣ ܐܟܐ ܡܐ ܡܢܝܢܐ ܡܬܚ؟ N، ܚܙܚ ܟܡܐ ܝܠܗ، ܓܡܥܢ ܡܢ R، ܐܦ ܐܡܪܢ ܒܨܪ ܚܕ. ܙܘ، مثلا ܐܟܐ ܐܝܬܠܢ ܐܪܒܥܐ ܪܩܝܡܐ ܡܓܒܚ ܬܠܬܐ ܠܐ، ܦܝܫܐ 4 ܝܬܝܪ 3 ܐܢܐ 10. ܒܨܪ ܚܕ 9، ܐܝ ܟܠܗ ܒܫܝܦܐ ܒܟܬܒܢ 9. ܘܒܡܐ R. N ܒܨܪ، ܝܬܝܪ R. ܒܨܪ ܚܕ R. ܐܘܐ ܩܢܘܢܐ ܡܐ ܥܕܢܐ ܡܦܠܚܢܗ؟ ܐܢ ܝܗܒܠܢ ܙܕܝܪܘܬܐ ܐܢܢܩܝܬܐ ܘܗܘ ܬܢܝܐ. ܕܝܗ، ܕܠܐ ܬܢܝܬܐ، ܕܠܐ ܬܢܝܬܐ، ܥܒܕܚ ܠܗ ܐܟܐ ܕܗܘ ܕܘܟܬܐ. ܕܠܐ ܬܢܝܬܐ، ܐܦ ܦܝܫܐ، ܘܩܕܡܝܬܐ، ܐܢ ܗܘܐ ܙܕܝܪܘܬܐ ܐܢܢܩܝܬܐ، ܐܝܡܢ ܡܦܠܚܢ ܩܢܘܢܐ ܕP N ܒR. ܘܐܢ ܗܘܐ ܙܕܝܪܘܬܐ ܠܐ ܐܢܢܩܝܬܐ، ܙܕܝܪܘܬܐ ܐܢ ܠܐ ܗܘܐ ܐܢܢܩܝܬܐ، ܐܝܡܢ ܡܦܠܚܢ؟ C N R. ܐܘܐ P N ܒR، ܐܘܐ C N ܒR. ܘܗܘ ܒܝܗܒܠܢ ܓܘ ܛܘܦܣܐ. ܕܐܟܝ ܕܝܡܐ ܛܘܦܣܐ، ܐܢ ܫܩܠܚ ܛܘܦܣܐ، ܙܘ ܡܠܗܝ ܠܢ. ܗܘܠ ܝܗܒܠܢ، مثلا ܢܣܝ ܦܐܬܐ 25. ܗܘܠ ܐܡܪܐ ܚܘ ܨܢܕܘܩܐ ܥܠ 10 ܓܘܬܬ̈ܐ ܡܪܩܡܐ ܡܢ 1 ܗܠ 10. ܝܥܢܝ ܟܡܐ ܓܘܬܬ̈ܐ ܐܝܬܠܢ؟ ܟܡܐ ܓܘܬܬ̈ܐ ܐܝܬܠܢ؟ ܨܢܕܘܩܐ ܐܝܬܠܢ 10 ܓܘܬܬ̈ܐ ܓܘܗ. ܐܘܐ ܨܢܕܘܩܐ، ܐܘܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܐܝܐ ܬܫܥܐ، ܐܢܐ 10 ܓܘܬܬ̈ܐ ܐܝܬܠܢ ܓܘ ܨܢܕܘܩܐ، ܗܘܠ ܡܪܩܡܐ ܡܢ 1 ܗܠ 10. ܡܠ ܐܡܪܐ ܐܫܟܚ ܡܢܝܢܐ ܕܐܘܪ̈ܚܬܐ ܠܓܪܫܬܐ ܐܪܒܥܐ ܓܘܬܬ̈ܐ ܓܘ ܐܝܟܢܘܬܐ ܕܐܬܝ. ܟܡܐ ܓܘܬܬ̈ܐ ܐܝܬܠܢ ܓܘܗ؟ 10. ܐܝܕܢ N ܫܘܝ 10. ܘܟܡܐ ܓܘܬܬ̈ܐ ܒܓܪܫܚ ܡܓܘܗ؟ ܐܪܒܥܐ. ܐܝܕܢ ܙܘ ܟܠܗ ܥܕܢܐ N، ܟܠܗ ܥܕܢܐ N ܒܘܫ ܓܘܪܬܐ ܗܘܝܐ ܡܢ R. ܓܪܫܬܐ ܕR ܡܢ N. ܟܠܗ ܥܕܢܐ N ܐܝܡܐ ܡܢܝܢܐ ܝܠܗ ܒܘܫ ܓܘܪܐ. R ܟܡܐ ܝܠܗ ܝܗܒܠܢ؟ ܗܘܠ ܡܝܠܢ ܐܪܒܥܐ. إذن ܐܢܐ ܒܟܬܒܢ R ܐܪܒܥܐ. ܕܝܐ ܐܪܒܥܐ ܐܝܟܢܘܬܐ، ܐܝܟܢܘܬܐ ܕܩܕܡܝܬܐ ܘܕܐܠܦ، ܗܘܠ ܡܪܐ ܬܢܝܢܐ ܗܘܐ، ܥܡ ܬܢܝܢܐ ܘܪܥܝܬܐ ܕܙܗܝܪܘܬܐ. ܚܙܢ، ܟܐ ܝܠܗ ܬܢܝܢܐ؟ ܐܘܐ ܬܢܝܢܐ. ܘܪܥܝܬܐ ܙܗܝܪܘܬܐ، ܚܙܘ، ܙܗܝܪܘܬܐ ܗܘܝܐ ܐܢܢܩܝܬܐ. ܐܝܡܐ ܡܢܝܢܐ، ܐܝܡܐ ܩܢܘܢܐ ܒܟܬܒܢ؟ N ܒR، ܐܦ ܐܢܐ ܒܟܬܒܢ N ܐܘܣ R. ܘܦܝܫܐ ܫܘܦܐ ܕN ܗܘܢ ܦܠܛܐ ܠܗ 10 ܐܘܣ 4. ܦܝܫܐ 10 ܐܘܣ 4، ܝܥܢܝ 10 ܒܘܬ 10 ܒܘܬ 10 ܒܘܬ 10، إذن 10000. ܐܘܪ̈ܚܬܐ ܡܨܚ ܡܬܪܨܚ ܠܢ ܡܢ ܕܐܝܡܐ ܓܪܫܚ ܠܢ، 10000 ܐܘܪ̈ܚܬܐ ܡܨܚ ܓܪܫܚ ܠܢ ܐܢܐ. ܡܐ، ܒܣ ܬܢܝܢܐ، ܝܥܢܝ ܥܕܢܐ ܕܥܒܕܚ ܠܗ ܚܕ ܓܗܐ ܐܚܪܬܐ ܡܕܥܪܚ ܠܗ. ܬܢܝܢܐ ܝܥܢܝ ܕܐܟܝ، ܓܘܬܐ ܕܝܚ ܓܪܫܐ ܠܗ، ܓܗܐ ܬܪܝ ܕܓܪܫܚ، ܓܘܬܐ ܩܕܡܝܬܐ ܡܬܒܚ ܠܗ. ܟܡܐ ܐܘܪ̈ܚܬܐ ܐܝܬܠܢ؟ ܦܝܫܐ N ܐܘܣ R، ܡܬܒܢ 10 ܐܘܣ ܕܐܝܐ. ܘܐܚܪܬܐ ܗܘܠ ܗܝܠܢ ܦܥܘܬ ܒܝܬ ܬܢܝܢܐ ܘܥܡ ܕܠܐ ܝܨܦܬܐ ܒܙܗܝܪܘܬܐ، ܝܥܢܝ ܡܐ ܠܐ ܗܘܝܐ ܐܢܢܩܝܬܐ ܙܗܝܪܘܬܐ. إذن ܬܢܝܢܐ ܘܠܐ ܐܢܢܩܝܬܐ ܙܗܝܪܘܬܐ. ܐܝܡܐ ܩܢܘܢ ܡܦܠܚܚ؟ N ܝܬܝܪ R ܒܨܪܚܐ ܘܒR. إذن ܘܦܥܘܬ ܒܝܬ ܐܡܪܚ C. N ܟܡܐ ܝܠܗ ܗܝܠܢ؟ 10، ܝܬܝܪ ܫܘܦܐ ܕR 4 ܒܨܪܚܐ. ܘܒR ܟܡܐ ܝܠܗ ܗܝܠܢ؟ 4. إذن ܦܝܫܐ C، ܐܝܐ 14 ܒܨܪܚܐ 13، ܦܝܫܐ 13 4. ܩܢܘܢ ܝܠܗ ܟܡܐ؟ ܥܦܝܦܐ ܕ13 ܪܫ 13 ܒܨܪ 4 ܥܦܝܦܐ ܒܘܬ ܥܦܝܦܐ ܕ4. إذن ܦܝܫܐ ܥܦܝܦܐ ܕ13 ܒܪܫ 13 ܒܨܪ 4 ܟܡܐ؟ 9. ܥܦܝܦܐ ܕ9 ܒܘܬ ܥܦܝܦܐ ܕ4. ܟܬܒܚ ܠܗ ܥܦܝܦܐ ܕ13 ܡܛܚ ܗܠ 9 ܘܒܟܠܚ. ܙܘ ܦܝܫܐ 13 ܒܘܬ 12 ܒܘܬ 11 ܒܘܬ 10 ܒܘܬ 9 ܘܒܟܠܢ. ܡܨܚ ܟܠܚ، ܠܐ ܡܬܡܚ ܠܗ ܗܠ ܚܕ. ܡܐ ܣܒܒ ܟܠܐ ܠܝ؟ ܩܕ ܐܙܠܝ ܐܝܐ ܡܢ ܕܐܝܐ. ܥܦܝܦܐ ܕ4 ܦܝܫܐ 4 ܒܘܬ 3 ܒܘܬ 2 ܒܘܬ 1. 4 ܒܘܬ 3، 12. ܐܢܐ 4 ܘ3 ܚܫܠܗ ܡܢ ܕܐܝܐ 12. ܐܝܐ 2 ܚܫܠܗ ܡܢ ܕܐܝܐ 10، ܟܡܐ ܦܝܫܐ؟ 5. إذن جواب ܐܚܪܝܐ ܦܝܫܐ 13 ܒܘܬ 11 ܒܘܬ 5. ܚܙܚ ܟܡܐ ܡܢܝܢܐ ܐܘܪ̈ܚܬܐ ܦܠܛܝ ܠܢ. ܐܝ ܐܝܡܢ ܐܢ ܗܘܐ ܠܢ ܬܢܝܬܐ ܗܘܐ ܘܐܢܢܩܝܬܐ ܠܐ ܗܘܝܐ، ܙܗܝܪܘܬܐ ܠܐ ܗܘܝܐ ܐܢܢܩܝܬܐ. ܕܝܐ، ܐܢ ܝܗܒܠܢ ܗܘܠ ܗܝܠܢ ܦܥܘܬ ܓܡܠ ܕܠܐ ܬܢܝܢܐ ܘܪܥܝܬܐ ܙܗܝܪܘܬܐ. إذن ܐܝܐ ܠܐ ܬܢܝܢܐ، ܠܐ ܬܢܝܬܐ ܘܪܥܝܬܐ ܙܗܝܪܘܬܐ. ܒܐܡܪܢ P، ܟܡܐ ܦܝܫܐ ܠܢ؟ ܦܝܫܐ ܠܢ ܗܪ ܚܘܬܐ ܕܝܗ P 10 4. ܩܢܘܢ ܕܝܗ ܒܟܬܒܚ ܠܗ. ܓܪܓ ܝܠܦܚ ܠܗ ܩܢܘܢ ܕܝܗ. ܘܐܚܪ ܡܢܕܝ، ܘܗܠ ܗܝܠܢ ܕܠܐ ܬܢܝܢܐ ܘܕܠܐ ܝܨܦܬܐ ܒܙܗܝܪܘܬܐ، إذن ܐܡܪܢ C 10 ܒ4. ܟܠ ܚܕ ܘܩܢܘܢ ܕܝܗ ܡܛܒܩܚ ܠܗ. ܐܢܐ ܐܝܬܠܢ، ܗܠ ܚܕ ܡܠܝܢܐ ܝܠܗ، ܡܨܚ ܡܦܠܚܚ ܐܘܝܘܬܐ ܓܘ ܡܘܡܟܢܘܬܐ ܙܐ، ܒܣ ܠܝܬ ܕܥܝ، ܡܕܡ ܕܝܠܗ، ܕܠܐ ܝܠܗ ܗܪ ܬܒ ܓܘ فصل، ܐܢܐ صف 12، ܡܠܝܢܐ ܝܠܗ. ܗܠ ܚܕ ܐܢܐ ܐܪܒܥܐ ܩܢܘܢ̈ܐ ܝܠܦܝܬܘܢ ܠܗܝ ܘܩܢܘܢ ܒܢܝܐ ܐܣܣܝܐ ܘܐܘܪܚܐ ܕܐܝܠܢܬܐ ܡܠܝܢܐ ܝܠܗܝ ܩܐ ܕܐܬܐ ܓܘ، ܐܢ ܟܠ سؤال ܕܐܬܝ ܠܢ ܐܢܐ ܡܠܝܢܐ ܝܠܗ. ܘܗܠ ܚܕ ܡܛܝܐ ܝܘܚ ܠܚܘܬܡܐ ܦܣܘܩܐ ܩܕܡܝܐ، ܡܫܪܚ ܕܪܫܐ ܕܐܬܐ ܦܣܘܩܐ ܬܪܝܢܐ.